इसे कहते हैं हिप हॉप, हिप हॉप। इसे कहते हैं हिप हॉप, हिप हॉप। इसे कहते हैं। ନାଇଁ, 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 ଇଟାକେ ତ ବିଲକୁଲ ହିପ୍ ହପ୍ ନି କହନ୍। ଆଉ ଇଟାକେ ଯଦି ହିପ୍ ହପ୍ କହେସନ୍ ବେଲେ ତ ହନି ସିଂ ଆର୍ ବାଦଶାହ ତ ଡନ୍ ନାଚି ଯାସନ୍। हम मालूम है, तेरे बाप को मत सिखा, चल। ଜୟ ମା ସମଲେଇ, ସମକୁ ମୋର୍ ଜୁହାର। ତ ଭାଇମାନେ, ୟୁଟ୍ୟୁବ୍ ଇଟା ଗୁଟେ ଏନ୍ତା ପ୍ଲାଟଫର୍ମ ଯେନ କି ତମକୁ ସବୁ ଟାଇପ୍ ର କ୍ରିଏଟର ମିଲିଯିବେ, ଲେକିନ୍ ଇମାନଙ୍କର ଭିତରୁ କିଛିଟା ମଲ୍ଟି ଟ୍ୟାଲେଣ୍ଟେଡ୍ ବି ଥିସନ୍। ମୁଇଁ ଆଜି ତମକୁ ଗୁଟେ ଏନ୍ତା ମଲ୍ଟି ଟ୍ୟାଲେଣ୍ଟେଡ୍ ମନୁଷ୍, ସରି, ସରି, ମନୁଷ୍ ତ ନାଇଁ ସେ, ଏଲିୟନ ବାବଦରେ କହବାର୍ କେ ଯାଉଛେଁ, ଯାହାକି ଗଡ ମଲ୍ଟି ଟ୍ୟାଲେଣ୍ଟେଡ୍ ର ନୋବେଲ ପ୍ରାଇଜ୍ ଦିଆଯାଇଛେ। ନୋବେଲ ପୁରସ୍କାର ଏଥିର୍ ଲାଗି ସେ ପାଇଛନ୍ ଯେ ସେ ନିଜର ଟ୍ୟାଲେଣ୍ଟ କେ ନିଜେ ଇନଭେନସନ କରିଛନ୍। ତ ଚାଲ ଭାଇମାନେ, ବେଶୀ ସରି, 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 ବକ୍ ବକ୍ ନାଇଁ କରିକି ଆଜି ଭିଡିଓ କେ ଆମେ ଷ୍ଟାର୍ଟ କରୁଁ ଇନ। Yo, yo, this is me rapper. Puchuk, puchuk, puchuk. Bomb ਲੱਗਦੀ ਮੈਨੂੰ। Lips, oh yeah, tricks, baby ਲੱਗਦੀ ਐ killer, oh yeah. शर्म करो, भगवान से डरो, भोसड़ी वालों, भगवान से डरो, कुछ अच्छा करो लाइफ में। ତ ଭାଇମାନେ, ଇଟା ତ କିଛି ନାଇଁ ସେ, ଇଟା ତ ଗୁଟେ ଟ୍ୟାଲେଣ୍ଟ ଏ। ଇ ମହାପୁରୁଷ ଅନବକ୍ସିଂ ବି କରସନ୍। ଇତାର ଅନବକ୍ସିଂ ଦେଖଲା ପରେ ଟେକ୍ନିକାଲ ଗୁରୁଜୀ ବି ଅନ୍ the spot ବେହୋଶ ହେଇଗଲେ ପୁରା। ତ ଭାଇମାନେ, ଚାଲ ନିଜର ଆଁଖ୍ କେ ଟିକେ ସାନିଟାଇଜର ଧୋଇ ଦିଅ, ଆଉ ଇତାର ଅନବକ୍ସିଂ ଟିକେ ଦେଖ। Unboxing good day biscuit. Good day biscuit का अनबॉक्सिंग करने जा रहा हूँ, तो देखिए। ଅଟକ ଦା, ଅଟକ, ଅଟକ। ମୁଇଁ ଖାତାରେ ଡଟ୍ ବାହାର କରସି, ତୁମେ ଯାହା ଯାହା ବତାବ ସବୁ ନୋଟ୍ କରମି। ମୁଇଁ ବିସ୍କୁଟ ଖୋଲି ନିଜେ ନିଜେ ଦାଦା, ବତ ଟିକେ କେନ୍ତା କରି ଖୋଲସନ୍ ଯେ ବିସ୍କୁଟ। तो अभी इसको अनबॉक्सिंग करने जा रहा हूँ। खोल गया। Thank you, thank you so much ଦାଦା। ମୁଇଁ ବହୁତ ଦିନ ବିସ୍କୁଟ ଫାଡ଼ବାର୍ କେ ଟ୍ରାଏ କରୁଥିଲି, ବାକି ନାଇଁ ହଉତେ ଦାଦା ମୋର୍ ଦ୍ୱାରା। ବହୁତ ହେଲ୍ପଫୁଲ ଭିଡିଓ ଦା। ଓ ଦାଦା, ଦାଦା, ଶୁନ ତ, ଶୁନ ତ। ଇ ବିସ୍କୁଟ କେନ ମିଲବା, ଏନି କହିଲ ଯୋ ଦା? फ्लिपकार्ट है ना, फ्लिपकार्ट, अमेजोन, वहाँ पे भी मिलता है, वहाँ पे 75% ऑफर भी है। साले मजाक बना के रखते हैं, भड़ुआ समझे है क्या? ପାନ୍ ଖାଇବାର ନିଞ୍ଜା ଟେକ୍ନିକ୍। रुको, मैं अपना बाल सेट करके एक कर लेता हूँ, करके एक, करके एक। सुपारी चाहिए इसको, ऊपर एक चीज मिलावट करते हैं। Tan tan tan. ଇମାନଙ୍କର ଇଟା ଏକା ପ୍ରୋବ୍ଲେମ। ପାନ୍ ରେ ବିମଲ ଦେଇକରି କିଏ ପ୍ରମୋସନ କରସି ବୋ? ଓ ଭାଇ। मारो, मुझे मारो, मारो, मुझे मारो, मारो। और मुंह में अंदर घुसाऊंगा। ମା କସମ, ପାନ୍ ଖାଇକେ ଯେନ୍ତା ମଜା ନାଇଁ ଅଛେ କାଇଁ, ହେନ୍ତା ମଜା ମତେ ବି ନେବାର୍ ଛେ ୟାର। अबे, पढ़ाई लिखाई में ध्यान लगाओ, आईएएस बनो और देश को संभालो, लेकिन नहीं, तुम्हारी गांड में चलून है। ଛି ରେ ବୁଆ, ଇତାର ଲାଗି ଯେ ପାନ୍ ଖାଉଛନ୍ କି ନି, ଆଉ ଇତାର ଲାଗି ଦେଖିକରି ଆର୍ ନି ଖାନ୍ ପାନ୍ କେ। ତ ଭାଇମାନେ, ମୁଇଁ ତମକେ ଏବେ ଦେଖାମି, ସେ କେତେ ଷ୍ଟ୍ରଗଲ୍ କରିଛନ୍ ନିଜର ଲାଇଫରେ ଯେ। ଅନବକ୍ସିଂ ରୁ ର୍ୟାପର ବନବା ତାଙ୍କର ଷ୍ଟୋରି ଦେଖ। आज से भी मुझे रैप सीखना है। मुझे भी रैप करना है। मैं भी रैप करूंगा। मुझे भी रैप करना है, मुझे भी रैपर बनना है। कितने सवाल है? देखिए, फिर से अगर ऐसा बोला ना, इससे ଇ ବାଗୋ। और रैप स्टार बनूंगा, हनी सिंह जैसा, एमिनेम जैसा। आज से मैं भी रैप स्टार बनूंगा, टिकटॉक बनाऊंगा। चलो स्टार्ट करते हैं। मवाली, मवाली, कव्वाली, कव्वाली, वो देखती माधुरी जब पे पहने साड़ी, मेरे मुंह में गुटखा, वो पे कव्वाली। हाँ, मिनल भाई, big fan, big fan. Oh, bro, big fan, big fan. Selfie, selfie. କାଣା ଦା? ତମର ଇ ହାର୍ଟ ଟଚିଂ ଷ୍ଟୋରି ଦେଖିକରି ମୋର୍ ଆଖିରୁ ଆଁସୁ ଜାଗାରେ ପୁରା ଖୁନ୍ ବାହାରିଗଲା। ତ ଭାଇମାନେ, ସେ ନିଜେ ର୍ୟାପ୍ କରବାର ଆଗରୁ ଭାବଲେ କି ଲୋକମାନଙ୍କୁ ଟିକେ କିଛି ର୍ୟାପ୍ ବାବଦରେ ଜ୍ଞାନ ଦେବାର୍ କେ, ଆଉ ସେ ତାଙ୍କର ପହଲା ଭିଡିଓ ଅପଲୋଡ କଲେ। ଦେଖିଦଉଁ ଟିକେ ଆମେ ସେ ଭିଡିଓରେ କାଣା କହିଛନ୍ ଯେ। Hello friends, it's me DC Meena rapper और आज मैं आप लोगों को बताऊंगा कि रैप कैसे करते हैं, कैसे रैप्स का बीट लाते हैं। एट फर्स्ट टाइम जब हम क्लासिकल गाना सीखने जाते हैं स्कूल पर, तब वो सर हमको सिखाते हैं, सा रे गा मा पा धा नी सा। सा रे गा मा पा धा नी सा। ଆରେ ଗୁରୁଜୀ, ଇଟା ତ ଆମେ ବି ଜାନିଛୁଁ। କ୍ଲାସିକାଲ ମ୍ୟୁଜିକ୍ ଶିଖାଲା ବେଲେ ସା ରେ ଗା ମା ପା ଏକା ଶିଖାସନ୍। ନେହେଲେ କାଣା ନଲିଆ ତଲେ ବୁଲା ଝୁରି ଶିଖାବେ କେଁ ହେନ? अरे गुरुजी, हमको क्लासिकल नहीं, रैप सीखो यार। तो रैप करना है तो दिल से कीजिए। क्यों? दिल से कीजिए। चल भोसड़ी के। वाह ଗୁରୁଜୀ ବାହ, ଇଥିଲେ ତ ତମକୁ ର୍ୟାପ୍ ର ଗଡଫାଦର ବୋଲି କହେସନ୍। ବାକି ଲୋକ୍ ସବ୍ ଥୁତନା ର୍ୟାପ୍ କରବାଟା ଶିଖାସନ୍, ବାକି ତମେ କାଣା କହୁଛ ଗୁରୁଜୀ? दिल से कीजिए। सिंगिंग करने के लिए दिल होना चाहिए, दिल, दिल। वो आपके पास है, दिल। तो आप दिल लगाकर ट्राई करें। कैसा कह रहा? भोसड़ी का जहाँ से लिख रहा है, यहीं ठूस दूंगी जितने हैं तुम सारे के सारे। ସତ୍ୟ ବଚନ ଗୁରୁଜୀ, କାଁ କଥା କହେଲ? ପୁରା ଗାଲି, I mean, ତାଲି ଖାଇବାର କଥା ପୁରା। ତ ଭାଇମାନେ, ତମନେ ଥୁତନା ଥାଉ କି ନି ଥାଉ, ହାତେ ଲମ୍ ଜିଭ୍ ଥାଉ କି ନି ଥାଉ, ଫିର୍ ବି ତମେ ଗାଇ ପାରବ। କାଏଁ ଯେ କି ତମନେ ଦିଲ୍ ଅଛେ ହୋ, ଆଉ ସେ ଦିଲ୍‌ରେ ଦର୍ଦ ଅଛେ, ଆଉ ସେ ଦର୍ଦରେ ଡିସ୍କୋ ବି ଅଛେ। ହେଥିର୍ ଲାଗି ତ ଆମର୍ ଶାହରୁଖ ଖାନ ଦାଦା କହିଛନ୍। दिल में मेरे है दर्द डिस्को, दर्द डिस्को, दर्द डिस्को। एट फर्स्ट टाइम जब आप रैप करेंगे तो लोग आपके ऊपर हंसने लगेंगे और कहेंगे कि क्या रैप कर रहा है, ऐसा रैप कर रहा है, ऐसा रैप होता है क्या, ऐसा रैप होता है क्या? तो आपको हिम्मत, आपको जस्ट दिल लगा कर रैप करना है। और ABCD, anybody can dance, और वैसे ही ABCS, anybody can sing. ये बहनचोद सारे मिलके हमको पागल बना रहे हैं, मादरचोद के बच्चे। ବୁଆ ଗୋ, ମୋର୍ ରେପିଂର ରେମୋ ଦିଶୁଛା। ABCD ରୁ ଡାଇରେକ୍ଟ ABCS, D ଜାଗାରେ କାଏଁ S ଲଗାଲୁ, D ଏ କାଣା କରୋନା ହେଇଛେ? ହଉ ଠିକ୍ ଅଛେ, ABCS, anybody can sing। ଲେକିନ୍ ସେ ସିଂରେ ସୁର୍ ତାଲ୍ ବିକ୍ରମ ବେତାଲ କିଛି ତ ଥିବାର କଥା ବେ। ଲେକିନ୍ ନାଇଁ, ଗୁରୁ କହିଛନ୍ ଏନିବଡି can sing ତ ସିଂ। ହଉ ଗୁରୁଜୀ, ଠିକ୍ ଅଛେ, ତମର ଥିଓରି ପାର୍ଟ ଯାହା ଶିଖାବାର କଥା ତ ଶିଖେଇ ଦେଲ ଆମକୁ, ଆମେ ବହୁତ କିଛି ଶିଖି ବି ଦେନୁ। ଏବେ ତମର ପ୍ରାକ୍ଟିକାଲ ଟିକେ କରି କରି ଦେଖ ଆମକୁ। क्या है मालूम है ना? मचाएंगे। जो नहीं नाचते उसको भी नचाएंगे। Let's do it. ଇଟା କାଣା ବେ? नहीं मालूम तो सुन ना। ହଁ ବେ ଶଲା, କହ। मामा बोलेगा तो कल्लू बन जाऊंगा, तू चाहे तो तेरा पल्लू बन जाऊंगा, मलयालम होगी तो मल्लू बन जाऊंगा, तेलुगु रहेगी तो अल्लू बन जाऊंगा, तू चाहे तो तेरा उल्लू बन जाऊंगा, बेबी बाबा नहीं बल्लू बन जाऊंगा, लड़की पटाने में संजू बन जाऊंगा, शादी करने बोले सल्लू बन जाऊंगा। ଏ ବାବୁ, ତୁଇ ଅଲ୍ଲୁ ବନ୍, ସଞ୍ଜୁ ବନ୍, ମଲ୍ଲୁ ବନ୍, ଯାହା ବନୁଛୁ ବନ୍ ରେ ବାବୁ, ବାକି ତୋର୍ ଚଠା ଚମଠା ମାନକର୍ ଆଡ଼େ ଟିକେ ଧ୍ୟାନ ଦେ ଭଲସେ। ରେପିଂ ଛାଡ଼ିକରି ସେମାନେ କଫ୍ ସିରପ୍ ବୋତଲ ହେବାରେ ବ୍ୟସ୍ତ ଅଛନ୍। भी डरना है। चैंपियंस गिरा पे, मेरी पैंट पे और कहती है रेंट ले लो होटल पे। ରେଣ୍ଟ ଲେ ଲୋ ହୋଟେଲ ପେ। ଶଲା ତରବାର ହୋଟେଲ ବାଲା ତ ରେଣ୍ଟ ନେଉଛୁ ଯେ। ଆଉ ଇଟା ଫେର୍ କାଣା କହୁଛୁ? चैंपियंस गिरा मेरे पैंट मेरा पैंच, क्या କାଣା କହବାରେ କାଣା ଚାହୁଁଛୁ ତୁଇ? चैंपियंस गिरा पे, मेरी पैंट पे और मार साले का खोपड़ी तोड़, खोपड़ी तोड़ साले। इसे कहते हैं हिप हॉप, हिप हॉप। इसे कहते हैं हिप हॉप, हिप हॉप। इसे कहते हैं। ନାଇଁ, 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 ଇଟାକେ ତ ବିଲକୁଲ ହିପ୍ ହପ୍ ନି କହନ୍। ଆଉ ଇଟାକେ ଯଦି ହିପ୍ ହପ୍ କହେସନ୍ ବେଲେ ତ ହନି ସିଂ ଆର୍ ବାଦଶାହ ତ ଡନ୍ ନାଚି ଯାସନ୍। हम मालूम है, तेरे बाप को मत सिखा, चल। जो भी मैं बोला वो मैं करके दिखाऊंगा। मेरे लिए दुआ करो, मैं ग्रैमी ले आऊंगा। ହେତ୍ ବେଟା, ଗ୍ରାମୀ କାଣା କହୁଛୁ ତୁଇ? 2 ଦିନ ଅଟକୋ, ମୁଇଁ ନରେନ୍ଦ୍ର ମୋଦି ସାଙ୍ଗେ କଥା ଲାଗିକରି ତୋତେ ପୁରସ୍କାର ଦିଲାମି। ଆରେ ଭାଇ, ଗ୍ରାମୀ ତୁଇ ପଛେ କାଁ ଆନବୁ, ପହେଲା ତୋର ପଛଆଡ଼େ ଯେନ୍ ଅପରିଚିତ ନି ଅଛେ କେଁ, ସେଟାକେ ପହେଲା ଡକ୍ଟର ନିକେ ନେ। ଏନ୍ତା ଲାଗୁଛେ ସେଟାକେ ବାବାସିର୍ ହେଇଯାଇଛେ, ଆଉ ତାର୍ ପେଟେ ବହୁତ ଟିକେ ଗ୍ୟାସ୍ ଭରି ଯାଇଛେ, ଆଉ ସେ ସେଟାକେ ବାହାର କରାବାର୍ ଲାଗି ବହୁତ ଟ୍ରାଏ କରୁଛେ। ବେଶୀ ଗୁଲଗୁଲା ତ ମତେ ଇତାକେ ଦେଖଲେ ଲାଗୁଛେ ୟାର୍। ଗୁଟେ ବିମଲ ଗୁଟକା ଲାଗି କେତେ ମେହନତ କରୁଛନ୍ ୟାର୍ ଲୋକମାନେ। ସେଲ୍ୟୁଟ ଭାଇ, ତୋତେ ସେଲ୍ୟୁଟ ପୁରା। ଏବେ ଯେନ୍ ଭିଡିଓଟେ ମୁଇଁ ପ୍ଲେ କରବାକେ ଯାଉଛେଁ, ଇଟା ଏତେ ଖତରନାକ କ୍ରିଞ୍ଜ ଭିଡିଓ ଏ, ଯାହାକି ଦେଖଲା ପରେ ତମର ଆଁଖ୍ ତମର ହାତକେ ବି ପଲେଇ ଆସି ଯାଇପାରେ। ତ ପ୍ଲିଜ ଭାଇମାନେ, ନିଜ ନିଜ ରିସ୍କରେ ଦେଖ ଏଇ ଭିଡିଓଟା, ମତେ ଫେର୍ ପଛେ ନି କହବ ନ। चंद चेहरा, बालों का सुनसुनहरा, कैसी दिखोती। बवासीर एक आम समस्या है। इसके लिए वैद्य ऋषि का अर्शकल्प एक सेफ और क्लिनिकली टेस्टेड आयुर्वेदिक फॉर्मूला। ଏ ବା ବା ବା, ହେଇଗଲା, ହେଇଗଲା। ଇତା ଚେହେରା ମୁଇଁ ଦେଖି ନାଇଁ ପାରେନ, ପ୍ଲିଜ ମତେ ମାଫ କରିଦିଅ ହେଲା। ଇତା ଏତେ କ୍ୟୁଟ୍ ଫେସ୍ କେ ଦେଖଲା ପରେ ମୋର୍ 2 ମିନିଟ୍ ତକ୍ ଝିଲମିଲି ଗଲା, ଓ ମା ହଁ। ତ ବନ୍ଧୁଗଣ, ଠିକ୍ ଅଛେ, ଆଜିକେ ଏତରେ ରଖୁଁ ଭିଡିଓକେ, ନାଇହେଲେ ମୋର୍ ବାକି ତମର୍ ବି ଆଁଖ୍ ଝିଲମିଲି ଯିବା ଏନ୍ତା। ତ ଭିଡିଓ ଯଦି ଟିକେ ବି ତମକୁ ଭଲ୍ ଲାଗିଥିବା ବେଲେ କିନି, ଲାଇକ୍ କମେଣ୍ଟ କରବାଟା ନାଇଁ ଭୁଲବେ ବିଲକୁଲ ବି, ବହୁତ ମେହନତ ଲାଗିଛେ। ଆଉ ହଁ, ଭିଡିଓକେ ଟିକେ ସେୟାର କରିଦେବେ ୟାର ପ୍ଲିଜ, ଯେନ ପାରୁଛ, ଇନଷ୍ଟା, ଫେସବୁକ୍, ହ୍ୱାଟ୍ସଆପ୍, ଯେନ ପାରୁଛ ତମେ ସେୟାର ଟିକେ କରିଦେବ। ଆଉ ଯେ ଯେ ବି ମୋର୍ ଚ୍ୟାନେଲକେ ନ୍ୟୁ ଆସିଛ ନା, ତ ଚ୍ୟାନେଲକେ ଟିକେ ସବସ୍କ୍ରାଇବ କରିଦେବ, ନାଇହେଲେ ପାପ ଲାଗ୍ବା ଜାନିଛ ତ। ମତେ ଫେର୍ ପଛେ କା ଦୋଷ ନାଇଁ ଦେବ ନ, ପାପ ଲାଗଲେ ହେଲା। ତ ଠିକ୍ ଅଛେ ବନ୍ଧୁଗଣ, ନେକ୍ସଟ ଫେର୍ ଗୁଟେ ଇଣ୍ଟରେଷ୍ଟିଂ ରୋଷ୍ଟିଂ ଭିଡିଓରେ ଫେର୍ ଆସ୍ମି ମୁଇଁ। ଏବେକା ଚାଲିନି ମୁଇଁ, ମୋର୍ ଟାଇମ୍ ହେଇଗଲା। ସବ୍ ଭଲ୍ ଥିବ ହେଲା, ଜୟ ମା ସମଲେଇ।